ສະບາຍດີອີ່ຫຼ້າ. ສະບາຍດີ ສະບາຍດີປ້າລຸງ. ທັກທາຍສະບາຍດີ FC ທຸກທ່ານທຸກຄົນທີ່ຕິດຕາມເຂົ້າເບິ່ງເຂົ້າຊົມທາງຊ່ອງປ້າເມົາເດີ. ມື້ນີ້ອອກມາທົ່ງມາທ່າ ມາໄຮ່ມານາຍາມແລງ ອອກມາກັບອີ່ຫຼ້າສອງຄົນ ມື້ນີ້ສາຍລຸຍ ສາຍລຸຍ ແຕ່ວ່າພາຫຼານຫິວນ້ຳ ພີ່ນ້ອງເອີຍ. ດຽວກະຊິພາເມືອແລ້ວແຫຼະ ເລາະຂຶ້ນມາຈົນສຸດແຫຼະ. ມາເບິ່ງຜົນງານລຸງທີ ແລ້ວກະມາຣີວິວນາໃຫ້ພີ່ນ້ອງໄດ້ເບິ່ງໄດ້ຊົມນຳເນາະ. FC ຜູ້ທີ່ເຂົ້າມາເບິ່ງມາຊົມໃໝ່ ຂອບອົກຂອບໃຈ ຂອບບຸນຂອບຄຸນຫຼາຍໆ ທີ່ຕິດຕາມເຂົ້າເບິ່ງເຂົ້າຊົມຕະຫຼອດມາ. ແລ້ວກະຍິນດີຕ້ອນຮັບ FC ຜູ້ທີ່ເຂົ້າມາເບິ່ງໃໝ່ເດີພີ່ນ້ອງເດີ. ຂອບຄຸນຜູ້ເບິ່ງຕັ້ງແຕ່ເລີ່ມຕົ້ນຈົນເທົ່າປັດຈຸບັນເນາະພີ່ນ້ອງເນາະ. ມີເວລາກໍເຂົ້າມາເບິ່ງຄລິບໃຫ້ປ້າເມົາແດ່ເດີ. ຕໍ່ດ້ານໜ້າທີ່ແນມເຫັນເປັນຫຼັກແດນ ຫຼັກແດນທີ່ດິນເນາະ ແລ້ວກະມາຫາອີ່ຫຼ້ານີ້ເນາະ ຣີວິວອັນທີ່ດິນໃຫ້ເບິ່ງພີ່ນ້ອງ. ທີ່ດິນນາບໍ່ຫຼາຍດອກ ແຕ່ກໍງາມໄດ໋. ທີ່ດິນນານີ້ບໍ່ຫຼາຍ ແຕ່ວ່າມັນງາມ. ເອົາ ເປັນສອງແຖວພີ່ນ້ອງເນາະ ນາສອງແຖວ ສອງແຖວສັ້ນໆ. ອັນນີ້ປະເປັນນາເຮືອ 3 ປີລະ 3 ປີ 4 ປີລະພີ່ນ້ອງ ປະປ່ອຍໃຫ້ເປັນເຮືອນີ້ເນາະ. ແຕ່ວ່ານານະງາມ ປະເປັນເຮືອລະມີປະໂຫຍດບໍ່? ມີພີ່ນ້ອງເນາະ. ພີ່ນ້ອງແຖວໃກ້ນີ້ແຫຼະເນາະ ລ້ຽງງົວ ໄດ້ລ້ຽງງົວ ຍາມດຳນາກໍພໍໄດ້ອັນລ້ຽງງົວແຖວນີ້ເນາະ ກໍເປັນປະໂຫຍດອັນກັບຄົນອ້ອມຂ້າງເນາະພີ່ນ້ອງເນາະ. ແຕ່ສຳລັບປ້າເມົາເອງກະບໍ່ເປັນເນາະ ເພາະວ່າບໍ່ມີງົວ ປ້າເມົາບໍ່ມີງົວນີ້ ປະເປັນເຮືອເນາະ. ທີ່ວ່າຫຍ້າຂຽວໆນີ້ແມ່ນແຫຼະເນາະ ມັນຊິຂຽວ ເພາະວ່າມັນເປັນເຮືອ ແລ້ວເຮົາບໍ່ໄດ້ເຮັດນາເດ້. ແລ້ວກໍຊິຕົງລົງໄປເລີຍ ແລ້ວກໍມີບໍ່ເກັບນ້ຳນ້ອຍໆເນາະພີ່ນ້ອງເນາະ. ບໍ່ເກັບນ້ຳນີ້ໄດ້ຍ້ອນໃຜເນາະພີ່ນ້ອງ? ໄດ້ຍ້ອນເອື້ອຍແຟ້ມທາງ USA ເອື້ອຍເພິ່ນໃຫ້ເງິນມາ ຕອນນັ້ນກະ 300 ກໍຊິໄດ້ຢູ່ 9000 ພີ່ນ້ອງເນາະ. ແຕ່ວ່າອັນເຈາະບໍ່ນີ້ນະ 15000 ປ້າເມົາກໍຫາເງິນຕື່ມໃສ່ເນາະ ແຕ່ກະໄດ້ພໍບັນເທົາໄປ ພໍໄດ້ແກ້ໄຂໄດ້. ພີ່ໆນ້ອງໆແຖວໃກ້ນີ້ກະເພິ່ນບໍ່ມີນ້ຳ ເພິ່ນກໍມາຂໍ ກະໄດ້ໃຊ້ປະໂຫຍດທຸກປີ. ກະຂໍໃຫ້ບຸນຄ້ຳນຳສູ່ເອື້ອຍແຟ້ມເນາະ ທີ່ວ່າຊຸກຍູ້ສົ່ງເສີມປ້າເມົາເນາະ ເຮັດໄຮ່ເຮັດນາ. ເຖິງຊິນ້ອຍແຕ່ວ່າມັນເລິກພີ່ນ້ອງ ມັນເລິກ. ນີ້ຫາກະນ້ຳບໍ່ໄດ້ແຫ້ງໄດ໋ ຍາມແລ້ງກະມີຢູ່ ແຕ່ວ່າຄັນມີເມືອໜ້າເມືອໃນ ເຮົາກໍຈັ່ງຄ່ອຍຈົກໄປອີກເນາະ. ກໍໃຊ້ງົບ 15000 ນີ້ກໍໄດ້ສ່ຳກັນ ນີ້ກໍເຮົາກໍໄດ້ຂະຫຍາຍໄດ້ເນາະ ຄັນມີເງິນຫັ້ນນະ ກໍສາມາດໃຊ້ນ້ຳໄດ້ຫຼາຍເນາະ. ອັນນີ້ໄດ້ບໍ່ຫຼາຍ ອັນນີ້ນະ ບາງເທື່ອເອື້ອຍນ້ອງອັນໃກ້ໆມາຂໍກໍໃຫ້ແບບວ່າພໍປະມານ ບໍ່ໄດ້ໃຫ້ຫຼາຍຫັ້ນນະ ເພາະວ່າພີ່ນ້ອງຢູ່ອ້ອມຂ້າງນີ້ກໍບໍ່ໄດ້ມີໜອງຄືກັນ ເພິ່ນກໍມາຂໍແຕ່ລະປີ ຂໍເຮົາກໍເອົາໃຫ້ເນາະ ແບ່ງກັນ. ລາງເທື່ອກໍນ້ຳບໍ່ພໍດຳພໍກະເທີນ ລາງເທື່ອກໍບໍ່ພໍຕົກກ້າໄປຊີ້ນະ ເພິ່ນກໍມາຂໍ ຄືເຮົາກໍໃຫ້ເນາະ. ເອົາ ມີກໍໃຫ້ພີ່ນ້ອງ ຄັນບໍ່ມີແລ້ວກໍຜ່ານໄປເນາະ. ໂຕໃດມີກໍພໍໃຫ້ ເຮົາກໍແບ່ງໃຫ້ກັນ. ສັງຄົມເຮົາຢູ່ຮ່ວມກັນຊິໄດ້ສະຫງົບສຸກ ຮັກແພງແບ່ງປັນ. ຄັນແມ່ນວ່າມັນພໍກະເທີນ ເພາະວ່າດິນນະ ເຮົາບໍ່ໄດ້ເອົາໄປທາງໃດນະ ມັນກໍເປັນຄູ ເປັນຄູໃຫຍ່ໆແບບຊີ້ແຫຼະ ງາມ. ໂຕນັ້ນນະຕິດແດນເລີຍ ຕິດກັບແດນອັນແມ່ເຕື່ອຍ ຫຼືວ່າແມ່ນ້ອງອ້ຳ ທາງພຸ້ນກັບພຸ້ນແຫຼະ ຮົ້ວເພິ່ນພຸ້ນແຫຼະເນາະ ຮົ້ວເພິ່ນ ແຕ່ວ່າເພິ່ນຈົກໜອງມັນມາຕິດດິນປ້າເມົາ ຕິດແຈມັນເນາະ ຄັນໜອງມາຕິດແຈ. ປົກກະຕິມັນກໍຊິຕົງໄປເລີຍ ຕິດແຈ ແຕ່ບໍ່ເປັນຫຍັງພີ່ນ້ອງເນາະ ແບບວ່າເຮົາລົມກັນແລ້ວ ຄຸຍກັນແລ້ວ ຄົນເຮົາຢູ່ໃກ້ກັນກໍອາໄສເຊິ່ງກັນແລະກັນ. ເພາະວ່າເພິ່ນບໍ່ເຫັນຕອນເຂົາເຈົ້າຈົກ ແລ້ວມັນມາຖົມດິນປ້າເມົາເນາະ. ແລ້ວກໍປົກກະຕິປ້າເມົານະທ່ຽວທາງນັ້ນ ໝ່ອງຄັນໜອງຫັ້ນແຫຼະ. ແມ່ນ້ອງອ້ຳກໍເລີຍວ່າໃຫ້ມາທ່ຽວທາງນີ້ ນີ້ເດ້ ກໍເລີຍອັນຫາລຸງທີມາແຖມທາງໃຫ້ ນີ້ເດ້ ນີ້ ກໍທ່ຽວທາງນີ້ເນາະ ນີ້ເດ້ ກໍພໍດີລົມລົດໄຖແລ່ນເຂົ້າມາໄດ້ເນາະ. ນີ້ແລ່ນເຂົ້າມາໄດ້ເລີຍ ແຕ່ວ່າປ້າເມົາເຮັດຮົ້ວນີ້ມັນຊິຕິດເກີນໄປຫຼືບໍ່ຫັ້ນນະ ແຕ່ກໍບໍ່ເປັນຫຍັງ ເພາະມັນກວ້າງທາງນີ້ ລຸງທີວ່າ ເຮົາມາຮອດຫັ້ນ ເຮົາກໍລ້ຽວມາພີ້ວ່າຊັ້ນ ເພາະວ່າທາງນີ້ມັນກວ້າງນະ. ອັນນີ້ເປັນຕະກ້າ ແຜນການປ້າເມົານະ ເປັນຕະກ້າ ແຕ່ວ່າບໍ່ພໍດອກ ປົກກະຕິນະ ສີ່ຕານາປ້າເມົານະ ຕະກ້າສີ່ຕາຈັ່ງໄດ້ພໍ. ອັນນີ້ມັນໄດ້ແຕ່ສອງ ແຕ່ວ່າເຮົາເຮັດຕາມມັນມີຮົ້ວ ຮົ້ວມັນນ້ອຍເນາະ ອັນນີ້ຮົ້ວນ້ອຍ ແລ້ວກໍເຮັດຕາມຮົ້ວ ແຕ່ວ່າບໍ່ທັນໄດ້ເອົາໜາມໝາກຈັບມາລົງ ແຕ່ວ່າເຮົາຕ້ອງລໍ ດຽວເກັບເງິນກ່ອນ ຫາເງິນກ່ອນພີ່ນ້ອງ ຫາເງິນ. ອັນຢາກອ້ອມໜາມໝາກຈັບ ມັນກໍຕ້ອງຈ້າງຊ່າງອີກ ແຕ່ວ່າໜາມໝາກຈັບນະຊື້ມາແລ້ວ ຊ່າງຫຍັງ ຊ່າງອ້ອມໜາມໝາກຈັບ ກໍບໍ່ຈ້າງໃຜດອກ ຊິຈ້າງລຸງທີນີ້ແຫຼະ ນີ້ເນາະ. ແຕ່ວ່າອັນຊິໄດ້ຈ້າງຄົນມາອ້ອມໃຫ້ ແຕ່ວ່າຕ້ອງເປັນສອງຄົນເນາະ ອ້ອມໜາມໝາກຈັບ ຕ້ອງຈ້າງສອງຄົນດຶງເນາະ ດຶງແລ້ວກໍຕອກໄປນຳ. ນີ້ກໍຖ້າອັນມີເງິນສາກ່ອນເນາະ ກໍຄືຊິເລັ່ງໄວໆເລີຍພີ່ນ້ອງ ຄັນມີເຮົາກໍຊິໄດ້ຈ້າງເລີຍ ແຕ່ວ່າຕ້ອງລໍກ່ອນ ເພາະວ່າປ້າເມົາກໍຈ້າງໄຖນາໄປເລີຍເດ້ ໄຖນາກໍຫາກໍຈ້າງເຄິ່ງດຽວນີ້ ຈັກເຄິ່ງບໍ່ເຄິ່ງ ແຕ່ວ່າຈ່າຍເງິນໄປແລ້ວເຄິ່ງໜຶ່ງ ເພາະວ່າຈ້າງເໝົາ ຈ້າງໃຫ້ລຸງທີເໝົາໄປເລີຍ ສະເພາະໄຖນາຮຸດ ໄຖນາຮຸດເນາະ ພັດໄຖນາຄົນ ໄຖນາສີດຳຈັ່ງວ່າໃໝ່ອີກ. ອັນນີ້ລາຍລະອຽດເນາະ ລາຍລະອຽດເວົ້າສູ່ FC ຟັງ. ກໍຈ້າງລຸງທີຊ່ອຍນີ້ມາ 3 ປີລະ 3 ປີ 4 ປີລະເດ້ພີ່ນ້ອງເນາະ ຈ້າງຄອບຄົວເພິ່ນນະ ຄອບຄົວລຸງທີນະ ໃຫ້ອັນຫາມາຊ່ອຍຈ້າງ ບໍ່ໄດ້ຫາເພິ່ນອັນນັ້ນດອກ ແບບເຮົາເວົ້າໄວ້ຫັ້ນນະ ເວລາເຮົາຊິໄຖຊິຫຍັງແຫຼະ ເພິ່ນວ່າງລະໃຫ້ເພິ່ນມາເຮັດຢູ່ທາງພີ້ ເຮົາກໍໃຫ້ເງິນເພິ່ນຈັ່ງຊີ້ນະ ພໍໄດ້ມີລາຍໄດ້ນະພີ່ນ້ອງ. ເບິ່ງປ້າເມົາຊິ. ບັດນີ້ກໍຊິຍ່າງຊົມໄປເນາະ. ອັນນີ້ເປັນນາທີ່ ນາໂຕເກົ່າເນາະ ບໍ່ທັນໄດ້ແປງ. ເຮົາຊິໄປຍ່າງໄປເບິ່ງທາງບົ້ງມັນແປງບັດນີ້ ວ່າເປັນຈັ່ງໃດ. ນາປ້າເມົາກໍເປັນສອງແຖວລົງມານີ້ແຫຼະເນາະ ແລະປ້າເມົາຢາກໄດ້ຄັນໃໝ່ ຄັນເປັນໄປໄດ້ ແຕ່ວ່າມັນກໍຕ້ອງລໍເວລາ ລໍເຮົາຫາໄດ້ສ່ຳໃດຫັ້ນນະ ເພາະວ່າເຮົາເຮັດເອງບໍ່ໄດ້ເນາະ ເຮົາຕ້ອງຈ້າງລົດເພິ່ນມາເຖີກໃຫ້ ຈ້າງລົດສົມຫັ້ນແຫຼະ ແລ້ວກໍບາງອັນກໍຈ້າງຄົນກໍໄດ້ຢູ່ ບາງອັນກໍຈ້າງຄົນກໍໄດ້ຢູ່ເນາະ. ເບິ່ງ ເຮົາຊິເບິ່ງສາກ່ອນ. ເບິ່ງສາກ່ອນວ່າ ເພາະມັນເປັນໄຮ່ນາແລ້ວ ຈ້າງມັນກໍບໍ່ແພງປານໃດດອກພີ່ນ້ອງ. ໄຮ່ນາໂຕນີ້ນະ ປ້າເມົາຢາກໄດ້ໃຫ້ມັນເປັນທາງ ໃຫ້ມັນຕົງກັນກັບໂຕນີ້ ໃຫ້ມັນເປັນສອງແຖວໄປເລີຍ ເພາະວ່ານາແຕ່ກີ້ເຂົາເຈົ້າບໍ່ໄດ້ອັນ ເຂົາເຈົ້າເຮັດຕາມໜ້າດິນຫັ້ນເດ້ ເຂົາເຈົ້າກໍຊິປ້ານອອກຈອກແອກແຈກໄປເນາະ ໄຮ່ກໍຊິບໍ່ໃຫຍ່. ນີ້ຢ່າງເຊັ່ນວ່າໂຕນີ້ນະບໍ່ທັນໄດ້ນີ້ນະ ອັນນີ້ກໍມັນຕ່ຳທາງພຸ້ນ ກໍເລີຍປ້ານຄັນໄວ້ ໃຫ້ມັນຢູ່ນ້ຳທາງນີ້ ຄັນຊັ້ນມັນກໍຊິຮົ່ວໄປເບິດ ນາມັນກໍບໍ່ງາມ. ແຕ່ຖ້າຟັງເບິ່ງຜົນຜະລິດປີນີ້ເນາະ ນີ້ເດ້ ສາມໄຮ່ນີ້ ປ້າເມົາຄິດໄວ້ວ່າບາງເທື່ອກໍຈະຫວ່ານເນາະ ຈະເຮັດນາຫວ່ານລອງເບິ່ງສາມໄຮ່ນີ້ເນາະ ທົດລອງເບິ່ງວ່າຊິໄດ້ຫຼືຊິເສຍ ແຕ່ວ່າເດືອນ 7 ອອກໃໝ່ຈັ່ງຊິມາຫວ່ານ. ຍ້ອນຫຍັງ? ຍ້ອນບໍ່ມີຜູ້ເຝົ້າ ໃຫ້ເຂົາເຈົ້າອັນລ້ຽງງົວສາກ່ອນ ໃຫ້ເຂົາເຈົ້າລ້ຽງງົວສາກ່ອນ ຈັ່ງຊິອອກມາຫວ່ານເນາະ. ກໍຊິປະມານເດືອນ 7 ນີ້ແຫຼະ ບໍ່ໃຫ້ກາຍເດືອນ 7 ເນາະ ຄາດໄວ້. ຕອນນີ້ຍັງເດືອນ 6 ຢູ່ ແຕ່ວ່າເດືອນ 6 ໃກ້ຊິເບິດລະ ເດືອນ 6 ລາວເຮົາຫັ້ນນະ. ຖາມລຸງທີວ່າມັນຫຼົ່ມຢູ່ບໍ່ ວ່າບໍ່ໄດ້ຫຼົ່ມ ເບິ່ງ ບໍ່ໄດ້ຫຼົ່ມດອກ ເພິ່ນວ່າ. ເອີ ຄັນບໍ່ຫຼົ່ມກໍດີ. ໂອ້ ຈັກແມ່ນອີ່ຫຍັງເອົາໂລດເນາະ. ມື້ນີ້ພາມາເລາະເນາະ ຫິວນ້ຳນີ້ກໍປານນີ້ ບໍ່ໄດ້ຫາຍນ້ຳມາ ເພາະວ່າເລີຍມາເດີນສາຍຍາວເລີຍ. ມື້ນີ້ມາກັບອີ່ຫຼ້າສອງຄົນ ອີ່ຫຼ້າກໍຫິວນ້ຳ ແລ້ວພາຫຼານມາຫິວເດີມື້ນີ້. ເຮີ້ຍ ປ້າກໍຫິວ ຫຼານກໍຫິວ. ມາຮອດຖຽງນານ້ອຍເຮົາລະ ດີໃຈ ດີໃຈທີ່ໄດ້ໄຮ່ນາງາມສາມໄຮ່ປີນີ້ເນາະ. ໄດ້ຕາມຈຸດປະສົງຢາກໄດ້. ຄັນເປັນໄປໄດ້ກໍຢາກຄ່ອຍພັດທະນາໄປອີກເນາະ ຄັນເປັນໄປໄດ້ກໍ ນີ້ແຫຼະ ຢາກໄດ້ເສັ້ນທາງຈົນຮອດອັນໜອງເລີຍ ມັນຊິໄດ້ອຳນວຍຄວາມສະດວກ. ບັດເຮົາເຮັດນານະ ມັນຊິໄດ້ອຳນວຍຄວາມສະດວກ ບັດເຮົາຢາກດຳຂ້າງໃດກໍໄດ້ ເພາະມັນມີທາງເຄິ່ງກາງ. ຢາກໄດ້ແບບໃດເຮັດເອົາ ເພິ່ນວ່າ ກໍແມ່ນຢູ່ເນາະ ກໍແມ່ນຢູ່ ແຕ່ວ່າມັນໃຊ້ເວລາ ໃຊ້ຄວາມພະຍາຍາມ ໃຊ້ເງິນອີກ. ໂອ້ຍ ລຸງທີກໍບໍ່ທັນອັດທາງໃຫ້ດອກ ໄປເລີຍ. ແຕ່ວ່າກໍຂອບໃຈເນາະ ລຸງທີເພິ່ນມາໄຖ. ໂອ້ຍ ຄັນນີ້ກໍຢາກນ້ອຍແດ່ຢູ່. ຕ້ອງອອກມາແປງນຳ ມັນຕ້ອງສະຫຼະມາເດ້ພີ່ນ້ອງ ຫາເວລາມາ. ຄລິບນີ້ກໍຊິຈົບໄວ້ສ່ຳນີ້ກ່ອນເດີພີ່ນ້ອງເດີ ພາເບິ່ງພາຊົມ ເປັນກຳລັງໃຈໃຫ້ປ້າເມົາແດ່ເດີເນາະ. ພໍ້ກັນຄລິບໜ້າພີ່ນ້ອງ ຂໍໃຫ້ມີແຕ່ຄວາມສຸກໂຊກດີເບິດທຸກທ່ານທຸກຄົນ ສະບາຍດີ.